ສະຫວັດດີຄັບທຸກທ່ານຄັບ ນຳພາທຸກທ່ານມາທີ່ບ້ານແສງໃຫຍ່ ຕຳບົນໜອງແວງ ອຳເພີກັນທະລາລົມ ຈັງຫວັດສີສະເກດ. ປະຫວັດບ້ານແສງໃຫຍ່ ເດີມບ້ານແສງໃຫຍ່ຕັ້ງຢູ່ທີ່ບ້ານຍາງ ຫຼື ບ້ານຫ້ວຍຍາງ ຫຼື ຊຸມຊົນທົ່ວໄປເອີ້ນວ່າບ້ານເກົ່າ ໂດຍມີການລຽກຊື່ກັນສາມຊື່ດັ່ງກ່າວ ຊຶ່ງຕັ້ງຢູ່ທາງດ້ານທິດຕາເວັນອອກສຽງເໜືອຂອງບ້ານແດງນ້ອຍ, ຫ່າງຈາກບ້ານແດງນ້ອຍປະມານ 1 ກິໂລເມັດ. ສາເຫດຂອງການອົບພະຍົບ ເນື່ອງຈາກສະໄໝກ່ອນເກີດໂລກລະບາດ ຫຼື ຊາວບ້ານເອີ້ນວ່າບ້ານເດືອດ ຈຶ່ງໄດ້ອົບພະຍົບໂຍກຍ້າຍຊຸມຊົນເພື່ອຫາທີ່ທຳກິນໃໝ່ ໂດຍໄດ້ຍ້າຍຊຸມຊົນເຂົ້າມາພັກບໍລິເວນຕົ້ນໂພໃຫຍ່ບ້ານແດງນ້ອຍໃນປັດຈຸບັນ ແລະ ຕໍ່ມາໄດ້ອົບພະຍົບເຂົ້າມາຢູ່ບ້ານແສງໃຫຍ່ໃນປັດຈຸບັນ. ສ່ວນອີກພວກໜຶ່ງບໍ່ໄດ້ອົບພະຍົບຕາມມາ ໂດຍປັກຫຼັກຢູ່ທີ່ບ້ານແດງນ້ອຍ. ຄອບຄົວທີ່ອົບພະຍົບມາຢູ່ບ້ານແສງໃຫຍ່ເປັນຄອບຄົວແລກ ຄືຄອບຄົວນາຍຄຳລາ ແສງຄຳ. ສ່ວນການອົບພະຍົບມາປີ ພ.ສ. ໃດ ບໍ່ມີຜູ້ຮູ້ ແລະ ບໍ່ມີບັນທຶກໄວ້. ນີ້ຄືພາບຊຸມຊົນບ້ານຍາງ ຫຼື ຫ້ວຍຍາງ ຫຼື ເຮົາເອີ້ນບ້ານເກົ່າໃນອະດີດ. ຊຶ່ງບໍລິເວນນີ້ເປັນບໍລິເວນທີ່ຕັ້ງສິມໂບລານຂອງຊຸມຊົນສະໄໝກ່ອນ ແລະ ນີ້ຄືພາບມຸມສູງຂອງບ້ານເກົ່າ. ສັງເກດດ້ານຊ້າຍມືຈະເປັນລຳຫ້ວຍເລັກໆ ຊຶ່ງສະໄໝກ່ອນມັກຕັ້ງທີ່ຢູ່ອາໄສຕິດລຳຫ້ວຍ ຫຼື ແມ່ນ້ຳ ເພາະການເດີນທາງ ຫຼື ການຄ້າຂາຍສະໄໝກ່ອນໃຊ້ເສັ້ນທາງທາງນ້ຳເປັນຫຼັກ. ແລະ ນີ້ອາດເປັນເຫດຜົນໜຶ່ງທີ່ຄົນເອີ້ນບ້ານນີ້ວ່າ ບ້ານຫ້ວຍຍາງ. ແລະ ລຳຫ້ວຍເລັກໆນີ້ສາມາດເຊື່ອມເຖິງລຳນ້ຳຊີ ແລະ ຊ່ວງລະຫວ່າງ 70-80 ປີທີ່ແລ້ວ, ລຳຫ້ວຍເລັກໆແຫ່ງນີ້ຍັງໃຊ້ເປັນເສັ້ນທາງໃນການນຳເຮືອໄປທຳການແຂ່ງຂັນ ນະ ສະໜາມອຸບົນລາຊະທານີ. ເຮືອຍາວໂບລານທີ່ຜົມກຳລັງເວົ້າເຖິງນັ້ນຄືເຮືອນາງນາກແກ້ວ, ຊຶ່ງແຕ່ກ່ອນເຮືອນາງນາກແກ້ວເກັບໄວ້ທີ່ໂຮງເຮືອ ນະ ບ້ານເກົ່າແຫ່ງນີ້, ກ່ອນຊິນຳມາເກັບໄວ້ທີ່ໂຮງເຮືອວັດບ້ານແສງໃຫຍ່ໃນປັດຈຸບັນ. ເຫດຜົນທີ່ເຮັດໂຮງເຮືອ ແລະ ເກັບເຮືອໄວ້ທີ່ບ້ານເກົ່າ ເພາະຄວາມສະດວກໃນການເດີນທາງ. ສະໄໝກ່ອນໃຊ້ເສັ້ນທາງທາງນ້ຳໃນການເດີນທາງໄປຮ່ວມທຳການແຂ່ງຂັນນັ້ນເອງ ແລະ ຄາດວ່າເຮືອນາງນາກແກ້ວລຳນີ້ຊິມີອາຍຸກວ່າ 150 ປີ. ຊຶ່ງປັດຈຸບັນເຮືອລຳນີ້ກໍຍັງຄົງໃຊ້ທຳການແຂ່ງຂັນຢູ່ ແລະ ນີ້ຄືເຮືອນາງນາກແກ້ວ. ທີ່ມາຂອງຊື່ບ້ານແສງໃຫຍ່ ເນື່ອງຈາກວ່າທາງທິດຕາເວັນອອກຂອງໝູ່ບ້ານປັດຈຸບັນ ມີໜອງຢູ່ໜອງໜຶ່ງ ເອີ້ນວ່າໜອງແສງ ແລະ ມີຕົ້ນແສງຢູ່ໃກ້ກັບໜອງ ຈຶ່ງເອີ້ນວ່າໜອງແສງ ຈຶ່ງເປັນທີ່ມາຂອງການຕັ້ງຊື່ບ້ານແສງໃຫຍ່. ສ່ວນຄຳວ່າໃຫຍ່ມາຈາກບ້ານແສງໃຫຍ່ກັບບ້ານແດງນ້ອຍເປັນບ້ານດຽວກັນໃນອະດີດ ແລະ ບ້ານແດງນ້ອຍເປັນຄຸ້ມໜຶ່ງຂອງບ້ານແສງໃຫຍ່. ຊາວບ້ານຈຶ່ງເອີ້ນບ້ານແສງໃຫຍ່ວ່າບ້ານໃຫຍ່, ສ່ວນບ້ານແດງນ້ອຍເອີ້ນວ່າບ້ານນ້ອຍ. ຕໍ່ມາມີການແຍກໝູ່ບ້ານ, ຈຶ່ງເອີ້ນບ້ານໃຫຍ່ວ່າບ້ານແສງໃຫຍ່ ແລະ ເອີ້ນບ້ານນ້ອຍວ່າບ້ານແດງນ້ອຍໃນປັດຈຸບັນ. ປັດຈຸບັນບ້ານແສງໃຫຍ່ມີເຂດປົກຄອງຢູ່ສາມໝູ່ ຄືໝູ່ 2 ໝູ່ 6 ແລະ ໝູ່ 10 ມີຄົວເຮືອນປະມານ 481 ຄົວເຮືອນ ແລະ ປະຊາກອນປະມານ 1,946 ຄົນ. ມີວັດເປັນທີ່ຍຶດໜຽວຈິດໃຈ ຄືວັດແສງໃຫຍ່, ໂດຍມີຍາທ່ານໂທເປັນຜູ້ນຳຊາວບ້ານກໍ່ຕັ້ງວັດ. ກໍ່ຕັ້ງຂຶ້ນປີໃດບໍ່ມີຫຼັກຖານຢືນຢັນຊັດເຈນ, ແຕ່ໄດ້ຮັບວິສຸງຄາມສີມາ ວັນທີ 3 ເດືອນກຸມພາພັນ ພ.ສ. 2533 ແລະ ມີໂຮງຮຽນຢູ່ແຫ່ງໜຶ່ງ ຄືໂຮງຮຽນບ້ານແສງໃຫຍ່ ຕັ້ງເມື່ອວັນທີ 19 ເດືອນເມສາຍົນ ພ.ສ. 2476. ນີ້ຄືປະຫວັດ ແລະ ຂໍ້ມູນຂອງຊຸມຊົນບ້ານແສງໃຫຍ່. ຂອບຄຸນຂໍ້ມູນຈາກຜູ້ເຖົ້າຜູ້ແກ່ ຜູ້ນຳຊຸມຊົນ ແລະ ຂອບຄຸນຄຸນພໍ່ພູ ໂພພົມ ອະດີດຜູ້ໃຫຍ່ບ້ານ ບ້ານແດງນ້ອຍ ແລະ ຂອບຄຸນທຸກທ່ານທີ່ໃຫ້ກຽດຕິດຕາມຮັບຟັງ ຮັບຊົມຄລິບ. ຝາກກົດໄລ ກົດແຊດ້ວຍນະຄັບ. ທີ່ນີ້ ບ້ານແສງໃຫຍ່ ຕຳບົນໜອງແວງ ອຳເພີກັນທະລາລົມ ຈັງຫວັດສີສະເກດຄັບ.